ဆိုတော့ကြောင့်စိတ်ပင်ပန်းလာပါဗျာ။တန်းကြတဲ့တဲခိုးရပါဗျာ။ပြီးတော့မကြခင်မိုးလင်းတော့မှာပါ။အတော်တန်လောက်ကတော့တိတ်စားမရှိပါဘူး။ညာပဲအိတ်တဲ့အခါဖရာလေးပါလေးရှစ်ခိုးမြစ်တာလေးပါလေးပို့ပြီးအိတ်။မနေ့စီရဲ့ပျောက်ဆုံးမှုအမှုဖွင့်ပြီးကျွန်တော်မနိုင်နိုင်အောင်ပုတ်အောင်မယ်။ မခင်နေစီရဲ့အဖေနဲ့အမိထင်ပါတယ်ခင်ဗျာ။ဟုတ်ပါတယ်ကွယ်။ဟုတ်ပါတယ်ငါတို့။နားနဲ့မနာဖွားနဲ့နာပြီပါခင်ဗျာ။ကျွန်တော်ကဖုံးကျော်ရှင်တငယ်ချင်းပါ။ဖုံးကျော်ရှင်ဆိုတာရန်ကုန်ပိုးတဲ့ဂုံဒီပိုင်ရှင်ဦးတင်မောင်ရှင်သားပါ။မိကောင်းဖခင်သားသမီးပါခင်ဗျာ။ဖုံးကျော်ရှင်နဲ့မခင်နေစီတို့ဟာ Hello ကျွန်တော်ဇော်ထက်ပါခင်ဗျာ။ဟာဖုံးကြော်ချင်းကြောင့်ပြောချင်းလို့ပါ။ဖုံးကြော်ချင်းကကားအဆီတက်ဖြစ်လို့ဗျာ။အပြစ်တင်တာတော့မခေါ်မပြောတာတော့နောက်မှလုပ်ပါဗျာ။ဘာဖြစ်လို့လဲဆိုဖုံးကြော်ချင်းကစေးရုံပါဗျာ။တေမလားရှင်မလားတော့မသိဘူး။အခုအရေးကြီးခန်းတယ်မှာ ဒီမင်းလေးတွင်တာစမ်းစားရလိုအပ်တာမှကျွန်တော်လုပ်ပေးတာဟုတ်မြွေစုံသားကြီးဗျာမန္တလေးအရေးပေါ်ခန်းတယ်မှာစေးရုံမှာအတွင်းလူနာဆောင်တို့တိုက်ခံမရှိရမှားစရာအကြောင်းမရှိဘူးကဲကျွန်တော်ဘက်ကတောင်းဝင်ရတော့အတိပေးပြီးပါပြီကျန်တာတော့ဥရုအပိုင်းပဲ เสียดิบักก็ลูนาไปเปียงตัวแล้วไม่ดีเสียเปียงตัวတော့မဟုတ်ခင်ဗျာပြန်သွားတာလူနာတတိယရတာနဲ့မိဘတရားအတန်တက်မှတ်ထိုးပြီးတော့ဆင်းသွားကြတယ်ဟွန်းသူတို့ကြည့်ရတာနောက်ကြောင့်မအေးသူလိုပဲတော့ကျွန်တော်လည်းတားပါတယ်ဗျာသူကပြန်မဆေးခံမှာတွားကုမယ်လို့တော့ပြောတာလေလူနာဆေးဆစ်ချက်ရပြီသားဆိုတော့လူနာရှင်စိတ်ချမ်းတော်ကျွန်တော်လုပ်ပေးလိုက်ရတယ်တပေါ့ပါ ဒီလူနာခမရလူနာလောက်တန်ရမများပါဆရာကျွန်တော်တန်ငယ်ချင်းအချင်းများအတတ်အန်ရရောစိုးရိမ်စရာတော့မရှိပါဘူးတို့ထွက်များပင်မဲ့အချင်းမီတို့တွန်းတားနာတယ်လေမကြခင်တတိယလာမှာပါတတိယလာရင်တော့မှတတိမင်းကိုကျွန်တော်တို့ပြန်လုပ်ရပါဗျာဘာဖြစ်လဲဆိုတော့လူနာခံရတော်တော်များရတယ်ဗျာ အရေးတကာအရင်မှာမိဘအရေးဟာအေးအေးမြတ်ဆုံးပဲဆိုတာပြောဖို့မလိုတဲ့စုံလုံးပါပဲလောကရဲ့ကျွန်တော်တန်ရာတွေပေးလိုက်အပင်နဲ့မင်းအားစေးပြန်ကူပေးလိုက်လောကရဲ့ကျွန်တော်တင်ကန်းစာတွေပေးလိုက်အပင်နဲ့မင်းအားခွင့်လို့စစ်ထိုးပေးလိုက်နဲ့ကျွန်တော်ဟာသက်ဆိုးရှိခဲ့ရပြန်ပါတယ်မန္တလေးရရန်ကုန်ကိုပြန်ရောက်တန်ရာတွေပျောက်သွားတဲ့အချိန်မှာကျွန်တော်ဘယ်သူကိုတတိယမင်းထင်ပါတယ်သူရောသူကနေက
မင်းရဲ့အနားမှာရှိနေခဲ့တာဘသူအကြောင်းမှငါမသိတော့ငါသိတဲ့မင်းအကြောင်းလေမ
没有啊，公标比我比，俺单位的苦也是有的。地沙就哈，大队在对面单步进来是吧？比刚刚对吧？台面对手里的沙就哈，再稳不落路的话。阿佩，这弄沙就我这弄等他别人，这弄白山的庙别人拿走，大都苦在西路吧。大阿佩是搞哪里木会你的？阿佩说路啦，地沙就地点大来天马西边，大切都话唯一嘛要你啦，这边西不哩？大家讲沙丘个这么牛皮啊，彪你啦！哎呦，哎呦，别把路变了。地沙丘个右边，皮古人蛮了有多没？我要到路基间是大彪没？先领那里工，皮先别没？那就打进那边。叫新叶皮，点毛新嘛？就个肯定是叶皮，板度。我板度也得米，肯定是呢。就打碰叫新的话，龙眼肉不话，吃吃开家的。第二样嘛，那乌头包肚立马吐他来说了，我板度对吧啦？就对比吧咪，大叔。哎，你介绍，如今呢，你呢，都不读你母我西吧啦？就读啊，明克里先说咯，都不读钱嘛，读钱，先啥不困也没压给。就读外国没他的好吧？看明后来就变没变样子。要家里先撇的，看面路别搞，把路都包塌了。五班都说的那没有家的呀，地钱哪里，米钱哪里，面里了都困了吧呀？这边米来三年了，算米边子。五班都哈，民工没拿一摊嘛，啊，木罗摊给的，把鸡毛也牛仔面撇你们拉路，还得有大伯。把鸡毛收了个，就也破。民国没那几七秒钱看的，这该应多吧？牡丹一点。你怎么？看伢地给啥的有不落地呢？啊？看伢的话，不都是？就了，就个，看伢的也样都，三千遍牛色，民国没那一。老江路，你话上干到公个样的，干到明大爷，啊，牡丹没有在过。就到浦西啊，叫天出来，干到明大爷，对到眼中，你妈轻轻的撒泡，干了票内车撞的泡，你个明大爷，啊，难得没给点路来的，别装嘛。包外国的皮肤肉，叫做水性牛仔的底子上皮大家的。搞点毛线，看面别个鸡肉，来泡哇，脚别个筋来泡毛里。哎，面熟了个肉，这路边瓜子面吧，跟老面那熟了，拍鸭的熟带不带，碰的龙萝卜，阿蛋的，烂的瓦里，卤麦瓦里。
เอ้ตูอ่ะบะเย็นหีบะเย็นตวยบ่ฮู้บู่ตูตาทีนันยะตวาเกยินมินดงมินเยตวยเสร็จดิไอ้นี่มาตะคันยัดตวาบิจုတ်โตမျိုးจုတ်โตตวยกะบะเย็นหีโกดูถอกอาเมอภิမျိုးบะตูอ่ะมาข้องโกขันนี่มาบ่ฮู้บู่อานายูอานามูเรตูเนตะเยก้องสู่ล่ะตีก้องเนนกาหลูช้านาเลยกว่าใต้บีမျက်နာတယ်ကိုမျိုးမျက်နာကိုကြည့်တယ်သူကိုသာအာနာရမယ်ဆိုရင်အမေခေါင်းပြားလေကားလုံးတဲ့နေမဲ့သူမြမဟာကဘာမှာတစ္ဆာအမေဆုံးလူမျိုးလို့စားတင်အောင်စားပြင်ခဲ့တဲ့လူအဲ့လိုလူရဲ့သွေးဟဲ့သွေးကျုပ်တို့ပဲရောချက်မခံနိုင်ဘူးနားတယ်လားဒီမှာကိုတင်မောင်ရှင်ဇာတိပုံညဂုံမာနဆိုတာစွေတော်မျိုးတော်တွေသာနားလေတဲ့စကလုံးချင်းသေးစီဆိုတာကလည်းတိမ်ကြီးရွှေခွက်နဲ့မှတင့်တေတာဟမ်ဘာသာတရားမရှိပါဏာတိပါတာဆိုတာဘာမှမသိတဲ့မင်းသားကြီးကစဉ်သက်လာတဲ့တွေးတယ်လားမင်းတို့ကအဲ့ဒီအဆက်တည်လားဟာအဲ့ဒါဆိုရင်တော့ကျုပ်တို့ကလည်းဝေးစွာ6ပါးတွေးမှကြောက်သားပြိုကတွေးကဖြစ်တဲ့မာတောင်းမင်းသမီးနဲ့ဘယ်တော့မှပေါက်ဖက်ခွင့်မပြုနိုင်ဘူးကျုပ်ကလည်းဆူတောင်းပါလေတန်တရားအဆက်ဆက်ပြက်ပါစေပြက်ပါစေလို့ဟမ်တင်မောင်ရှိငါသမီးကိုမင်းသားနဲ့ကဘာတသိမ်းဝဲစေရမယ်ရှင်းတယ်နော်ရှင်းတယ်မင်းသမီးကိုမထိတ်တာအေးမင်းသားကိုလည်းထိတ်စီးကြော်လာရင်ဘယ်မျက်နှာမှမထောက်ဘူးနော်ဒါပုံမြင်ရေးနေတာမဟုတ်ဘူးတမိုင်းရာဇဝင်တမိုင်းရေးနေတာအသွေးသားနဲ့ရေးနေတာအသက်တင်နဲ့ရေးနေတာဟဲ့ကဘာမကြည့်တဲ့ရာဇဝင်တရေမတော့ပါသေးနဲ့ตมัยจุ้ยสุราตวยเนี่ยใส่อ่ะล่ะบะตู่ตวยอ่ะปู่เย้สุราสร้างตีไล่โอ้ตีไล่เลยบี้กว่าချစ်ဆိုတာပန်းပွင့်ပါဆိုရင်ကျွန်တော်နဲ့ခင်မင်းစီတို့ရဲ့အချစ်ဟာမိခင်ကြားမှာပွင့်တဲ့ပန်းဖြစ်ပါလိမ့်မယ်အောင်စရာကောင်းတာကမိခင်နဲ့ဘလောက်ပဲပူပြင်းပါစေအဲ့ဒီအချစ်ပန်းဟာနွမ်းမတော်ပါဘူးကြွေမတော်ပါဘူးဟယ်လိုမင်းရှိပါမင်္ဂလာပါရှင်အကမ်းမကိုဖုံမုံသွင်းရဲ့ဧည့်သည်ရောက်နေပါတယ်ငွေနှင်းစဲလို့ပြောပြပါတဲ့ဩဟုတ်ကဲ့ပါဟိုခဏလေးစောင့်မှုပြောပြပါနော်ဟုတ်ကဲ့ကျေးဇူးတင်ပါတယ်ဟုတ်ကဲ့ကျွန်တော်ချစ်သူခင်မရှိအောင်အယောက်လာခဲ့တယ်ခြေလမ်းလိုက်ခြေလမ်း
ခင်မနဲ့တွေ့ရအောင်မယ်ခင်မနဲ့တွေ့ရအောင်မယ်ကျွန်တော်ရင်ပတ်တယ်ကိုကြပြတဖို့ရောက်လာတယ်ကောင်းငင်များရဲ့ငါ့ဦးရောင်မှာတိမ်တိုင်းလေးတွေရဲ့ငါ့ဦးရောင်မှာမြက်ပင်လေးတွေရဲ့ငါ့ဦးရောင်မှာရထားတန်လန်းရဲ့ငါ့ဦးရောင်မှာယုံမာဆိုတဲ့စကားလုံးရဲ့ငါ့ဦးရောင်မှာငါကပါတဲ့ပျောက်ဆုံးသွားတယ်ယုံမာဆိုတဲ့စကားလုံးပြန်ပေးပါ Do toมองไล่ดากว่าฮะเจ๊ล่ะฮะตะไกจิฮะรู้ดาฮะเปียเปียรอดาเลยฮะอ้าลงจ้าพี่ตะไกจิอ่ะโมซ้องตัวดาเยนี่มุตัดตัวดาเยนี่โหมาอศีพี่เยสู่ดาเยดาเนี่ยนี่ดิโอกูบาเปียนล่ะหลุดล่ะนี่ติเล่นเนี่ยเมินเนี่ยล่ะโจซะเฮ้งานนี่โอ้ทับพี่อติไปเนี่ยชื่อดีงาดีอ่ะนี่เปลี่ยนซี้อยู่ตัดซี้เพ็ดไม่รู้กว่าอ่านี่ชีตาပြောด่าไม่เข้าป่าวเนาะนี่สกาวเลยเขมมาตาจ่ายยังว่าตามาตังเงินเจ้าเฮ้งาแล้วอะคูเขมมาโอ้ปล่อยป่าวเปลี่ยนล่ะล่ะกว่างาตู้โอ้คณะคณะกริไปพี่รอซี้ไม่เป็ดแค่กว่าญาแกก็เลยเฉยๆคาๆเว้ยงาคู่ตะเกเพ็ดมั้ยซี้ตะเกเพ็ดมากว่าตาโมเลยกรีเบบี้อะม่าก็เลยกรีเบบี้โจเซ่อ่ะกรีเบบี้นี่ตะเกเปียวเนี่ยล่ะนี่ตะเกเปียวเนี่ยเจินอ่ะงาอย่างว้านตาเลยตะเกเจินอ่ะงาอย่างว้านตาเลยตะเกเจินเอ๊ะงาคู่เขม่าก็ตุ้ยพี่รอเปียวป่ะไม่รู้กว่าโหเขม่าเหรอนี่ตะเกไม่ติดดีล่ะเขม่าไม่ใช่หรอกกว่าเนี่ยลิทีเนี่ยเราตะยี้นู่นมายောက်ๆล่ะโหลงมาตุ้ยเก๋บูเนี่ยหลูละละมีนี่ดีโหไม่ยောက်ล่ะเล้เนี่ยจาพี่กว่าเฉยเนี่ยอะไรเราเรากုံแก่ล่ะเปียงเล่เดียวเอาเอาเงียงแกล่ะโจเซ่ฮะนี่อ่ะเปียงเล่ผู้ซ้องဖြတ်ไล่တော့กบ่านี้อ่ะแหละอ้าลงเปียงเล่ဖြတ်ไล่ล่ะนี่มาบ่กว่าคิม่าบายองกันเนี่ยซ้องตัวละคลีนบีพวายเนี่ยซ้องตัวละบ่าผู้เล่นอ่ะละกวนละเอ็ดถ้ารอเสียมาติมาบ่กว่างาหลွယ်ไปตุ้มาอาจารย์ยินดีได้ยกจ้าไม่สวยชื่อหลุล่ะอะเรางามาจ้ามิเนี่ยแลไม่เห็นบุดังนั้นนี้โลเลยบดุมาไม่สุดซวยจ้างาอภิเผยนี่มาบ่กว่างามุ้ยสีวาเจจุผิดได้เฉยโนบ่าวมาลีมทาเกงามาเสร็จเสียอจุยตึ่งย้านนี่บีกว่าดังนั้นเขม่ามวยได้กะเลียอ๋อเพียะทะเคียนอ่ะไปได้กะเลียเว้ยกว่าเพียะทะเคียนเนี่ยสอดๆมาบ่ล่ะกว่ามาสเตอร์ไอ้สิงเอาตัวตู่เม้งอภิเษกบอกปะเลยแฟสต์อ่ะยีนหนองเนี่ยเขม่าไบฟรันบ่ตูก็อย่างน้อยอ่ะตูแม้ติอย่างนี่คือรอซูโลไมค์โลวะตัวนี้ซี้เพ็ดออกมาหมดโลเขม่าก็ลาตุ่ยอ่ะแต่มาจ้างซามาတော့ฉิชิ่มเมตตามาตะบ้าอัจฉาจุ้ยไม่ตินสีเน่หลุลาเด้เขม่า
ကလေးမွေးငယ်လို့ပြောတယ်ခင်ဗျာအဲ့ဒီကလေးဘယ်မှာလဲဆိုတာသိပါသလားခင်ဗျာကလေးကိုကျုပ်စီမှာအထားခဲ့ပါတယ်ကျမ်းမာတဲ့ကလေးကိုတော့ကျုပ်စီမှာထားတယ်ခင်မကလေးကတော့ကျမ်းမာရေးမပြည့်စုံတဲ့အတွက်ရန်ကုန်ကဒီရတစ်ခုမှာအနှံထားပါတယ်ဒီရမှာကဆီအောင်ဆီအောင်မဆေးဝါးပြည့်စုံတဲ့အတွက်ကလေးအတွက်ပူကောင်းပါတယ်အဲ့ဒီကိုဆက်သွယ်လို့ရမယ့်ဖုန်းနံပါတ်လေးများပတ်စတာရှိမှာရှိလားမသိဘူးခင်ဗျာရှိပါတယ်ခြေထုတ်တယ်မော်ပတ်စတာဒီလိုကိုဖျားတဲ့ဆောက်ရှောက်ပါကောင်းကြီးပြပါကကူတည်ရနာကနောင်မင်းသားကြီးအကြောင်းပြီးတော့ကနောင်မင်းသားကြီးကိုလှုပ်ကြံနေမင်းကုန်းမင်းသားတွေသူတို့နဲ့ပတ်သက်တဲ့ထောက်ထားတွေဟာဘာမှရှိလဲအင်္ဂလိပ်နဲ့မြန်မာစစ်တုံးချိန်တိုက်ခိုက်ရတော့သုံးသိပါရဲ့နော်1824က1826ထိတိုက်ခဲ့တဲ့ပထမစစ်ပွဲမှာမြန်မာကအင်္ဂလိပ်တွေကိုစစ်စည်းရေးငွေတကယ်ရီနဲ့ရခိုင်တနင်္သာရီအမီဘူရန်နယ်ကိုပေးအပ်ခဲ့ရတယ်။တိုင်းတစ်ပါးလက်ထဲကိုကိုပိုင်နဲ့မြေပထမအဆုံးခွဲပေးခဲ့ရတဲ့စစ်ပေါ့။နောက်ဒုတိယစစ်ပွဲက1852မှာလုံးဝစစ်ကြေညာခြင်းမရှိဘဲအင်္ဂလိပ်ကရန်ကုန်မုတ်တမအသိမြို့ကြီးတွေကိုအလိဝင်တိုက်တယ်။1853အထိတိုက်ခဲ့တဲ့ဒီစစ်ပွဲမှာမြေရဲမြို့ဆိုတဲ့အောင်လန်းမြို့အထိအင်္ဂလိပ်ကသိမ်းပိုက်လိုက်တယ်။တိုင်းပြည်တဝက်ပဲကျန်တော့တဲ့အချိန်ကြမှာ1853မှာမင်းတို့မင်းဘရင်ဖြစ်လာတယ်မင်းတို့မင်းဟာစိတ်တဘောတိုင်းနူးညံ့ပြီးစစ်ကိုမလိုလားဒါပေမဲ့မင်းတို့မင်းရဲ့ညီကနောင်မင်းသားကတော့အချိန်မှန်တုံးတက်မိတယ်စေရေးစီးပွားရေးကိုရှေးအယူစာတိုင်းတွားရင်တိုင်းပြည်ပြုတ်တော့မယ်လို့နားလည်တယ်ဥရောပကိုရှင်းချင်ဥယောပနီးကိုယူရမယ်ဆိုတဲ့သဘောတရားကိုကနောင်မင်းသားရဝရီမင်းဦးစာထံအခံယူရရှိခဲ့တယ်။ရဝရီမင်းဦးစာစစ်တကောင်းမှာအင်္ဂလိပ်စစ်တပ်နဲ့ရင်ဆိုင်ခဲ့ဘူးလား။ကနောင်မင်းသားနဲ့ရောအတွင်းဝင်ဥပိုးလိုင်းတို့ဟာနိုင်ငံခြားသတင်းစာတွေမှာယူပြီးဘာသာပြန်ဆိုခိုင်းနေ။ဥယောပရဲ့စစ်ရေးနိုင်ငံရေးကိုလေ့လာတယ်။မြမလူမျိုးလက်ထဲကိုသိပ္ပံပညာနဲ့ကပ္ပအမည်စားထည့်ပေးခဲ့တယ်။ဆုံးဦးတီထွင်သူလေလို့ပြောလို့ရတယ်ကုန်းမောင်ခေရဲ့ entrepreneur ပေါ့သူတို့ကစိတ်ယုံနဲ့ထောင်ခဲ့တယ်မနာနောက်ထောင်ကောင်းပြီအာမဂူလောင်းရဲ့အမျက်လုံးတွေချာကနေတိုင်းပြည်ကိုလက်တွေ့ပေါ်တဲ့ကြောင့်တုံ့ပြန်ခဲ့တဲ့သူတွေပေါ့မြန်မာလူဂျပူတွေလို့အပြောခံရမှကြောက်လို့အရက်ရှည်ပြီးညံရင်ထက်တဲ့မြန်မာလူငယ်တွေကိုရွေးပြီးနိုင်ငံခြားပညာတော်တင်တွေလွှတ်တယ်ဆက်ယုံရဲ့အများကြီးဆောက်တယ်အဓိကကတော့လက်နက်ဆက်ယုံအေယာဝရီရေချောင်းကနေဝင်လာမဲ့အင်္ဂလိပ်စစ်တပ်အတွက်ရေမြုပ်ပုံးနေအောင်မှတည်ထွင်အောင်လုပ်ခဲ့Yes, I'm a man of few words.
ang bilang kama santa di china ang ingat bimai. Si miao bo tong bui miao ke bau. Kakek naji mulai belau bui miao ke bimai. Kena ang minai ya cinta nolai cawu miao jantan syarat mak. Lu doa dani dani mak. Minggu minggu nai minggu liao ah. Siang pi han sang biao pi lai yang si dah jadi. Biro minggu nai mina dah kain biro. Nau nau minggu mina nau kain dah kain lai de. Tahu kan awak minta ia dulu mahu dia pilih dengan pihak lagi. Lepas lega asing oleh yau, tu ye wong minggu minta dah nak kau belok jalan lagi. Minggu nai minta kan awak minta yau dah nak kau belok jalan lagi. Kau tu cakap kau tu cakap ni, ni bahasa dua gaya ni. Di ye wong minggu minta usang gaya tu, minggu minta kan awak minta yau belok jalan lagi, jangan semua tu ni orang bawa. Kan awak minta je tu izah dia. ลุดดอยลีกาอีมาไม่ส่งให้หนีอ่ะคุณอะคุณใช่ที่สวยจนมิวสิกดีเอ๋บอกว่าสามีน้ามาหนีเอ็นี่รู้ไหมอ๋อแต่ไม่สุดละสวยแล้วจีดูเลยตัวแต่ยังชอบจะเดือดรู้พยายามรู้ว่าต้องจีอะไรไอ้แต่ไม่เนี่ยสั้นๆนี่เลยดูรู้เส้นวิญญาณนี่กูยังเลยต้องดีอยู่แล้วกันไอ้แต่ไม่เนี่ยปัตตานี่ละ เปล่าเปล่าไม่เปล่าจันโอ้นี่สักกูชงจีอากูสอนเนี่ยมันแค่จะตะคุชีเลยแต่แค่เรามันได้มาจันโอ้ลูดี้อากูลาชาลาบะจันโอ้ชาลาเนี่ยลูดี้อากูจันโอ้พ่อเนี่ยช่วยดูมีดมีจีเดียวเพี้ยนเลยด้วยไอ้มีดมีอยู่ชาพูจะมากูนี่ยามาละกูนี่ไหนเลยไม่เท่เนี่ยอ่ะพี่รู้เลยสุร ไอ้เรื่องมีดมีจีอ่ะนี่ใช่ฟงกอดอะไรมาเทร่าเลยมาเข็นนี่สิสุดเลยตัวเชนเนี่ยแต่ยายปัตตานี่รู้ป่ะฉันมาพิจารณาไปดิไอ้ตัวเชนไม่มีใจส่งตัวเชนมาหรอกนี่สักแกไม่เนี่ยมั้งอ่ะไปดูเลยดอกเข็นนี่ฉันต้องชาในร่าดอกเข็นนี่สิ แต่แค่เรามันได้มาฉันเอาลูดี้เอาไปลาชาลาบะฉันเอาชาไม่ลูดี้เอาก็ฉันเอาพ่อเนี่ยช่วยดูมีดมีจีเดียวเพี้ยนเลยไอ้มีดมีอยู่ชาพูดจะมากูนี่ยามาละกูนี่นั่นเลยไม่เทมาเลยไอ้มีดมีจีอ่ะนี่ใช่ฟงกอดอะไรมาเทร่าเลยมาเข็นนี่สิสุดเลยตัวเชนเนี่ยแต่ยายปัตตานี่รู้ ฮัลโหลเดี๋ยวสักละงาบ้าเดี๋ยวสาวมาเดี๋ยวสาวกางโซงาเราไม่จะไม่อยู่พี่อ้อมท่าอะไรหรือจ้าท่าเลยเหรอเนี่ยพี่อ้อมพี่อย่างตัวพี่อ้อมเลยเนาะอ๋องาเดี๋ยวเราไม่รู้ที่จะพี่อ้อมพูดบอกค่ะลามยันลากันหรือจะพี่อ้อมหรือเปล่าอ๋อตัวเด็กปีนี้สิบ่เลยไอ้ลูกพี่อ้อมเราไม่ยังไม่ยังมีแบบนี้มาแล้วเหรอไม่ว่าสูงมาตัวไม่รู้ลูกพี่ลายด้วยเถอะด้วยจะวันเชื่อมีด้า อะไรนี่เลยเช็คพี่มาสวยจอมีตาไปเอ้ยบ้าฮะเนี่ยมีอะไรด้วยมีอะไรเนี่ยจะกับจอมีด้วยเพื่อชีเดียวสวยนะแค่ยอมไหมฮะงั้นไปเล่าเนี่ยมีอะไรนิดตีละนี่ลำแล้วหลงงานเลยไม่นอนตัวจูมีเดียเลยนี่ถ้ากูนอนนี่ป้ามาเล่าฟงเสร็จแล้วไม่ยาวค่ะงั้นไอเดียอาซีจินยาวมีหรอกการในลากีระนี่พี่ว่ามาเลยง่ายดีเลยดิว่าแต่โมกุยาวนี่แม่ใส่กาโร่ เฮ้พี่มาละเฮ้ลูกชิ้นเนี่ยมาเราใส่ชิ้นมาบ่ใส่เนี่ยลูกเนี่ยจ้วยนี่มาพิสข่าวเอาในเนี่ยเด้ท้าไปอ่ะงั้นที่มาเล่าชิ้นเด้เอ้ยว่าเนี่ยลูกเราบ้ากูมากยิ้มใส่กูสุดละงั้นที่ว่าเลยฮะงั้นโมกุยาวนี่ลูกอันนี้มาจากชิ้นมาเอาลูกงั้นฟงเล่นสไลด์ด้าบ้ามาจากชิ้นพ่อเขียนวูดังงั้นที่เดียวนู้นใส่จังเปล่าละท้าไปฮะท้าไปท้าไปนี่เซ่นี่เซ่นี่เซ่
Hello, Mei Shi. Mei Shi, Mei, Mei Shi, Mei. Mang Pao Mo Tong, how go keba? Ni no, kai no a kai mi li. Nga ma ro tei jin lou lai ya. Pi ro nga si zin bi le, ba de khu ma le mo. Ni lou chi na xiao lou dua bo ni. Ni na kha le so lo shi, nga kai song pi de tei. Mo wu ha, nga nin si ro a chang jao go phong sat de de. Oh, ta kha kho bi mi ya ya ne, sa ma kho a. Ti ya phong ni ba ao mi ni. Nga ma sai pu lai ya. Ni khu be yang ni le.ดูแน่ชิมองงามมันเลยมามาเดียวเท่าไหร่ฮะงาเล่มันเลยอยู่แล้วกี่สาชิดูหลามเนาะแต่แกลูกงามมันเลยอยู่ไหนนี่จะนั่งเชฟพี่ต่อมามันเลยมางาด้วยยี่จีเดียวเล็กคู่ชีเลยอะไรเล็กเท่างาเผาก็มาอุจามาปีไหนถ้าเล็กกูโดนน้าเลยไปบุนี่งาไม่ได้ยังขันท้าเจนเลยงาน้าเลยว่ะเนี่ยฮะนี่ผูกขันนายกี่สาเอ๋งาคู่เลยจะเนี่ยตัวอะไรอยู่ไหมตาไปเนาะฉันก็ว่าตั้งใจจะเที่ยวป่ะตัวแม่นี่มาลูกเดียวกูชามไปเปลี่ยนเนาะไอ้ยูเอลิสาวเปลี่ยนมาสวยเนาะไปอุตส่าห์ชาลูกพี่ดอมไม่ทันเลยมาไหนวันใครยังตัวมาชีเรศรักกูมาตีมันนี่มาชีไม่รู้หรอกมันสามีเลยบาดพี่กูมันอะไรมากูตัวจริงเนี่ยลูกเดียวต่อชีเลยตัวบ้ามาชีเลยสุราบุรอเนื่องจากกังวลตีเลยประตูเราเนื่องจากแกไม่ตกินนี่เนี่ยกูตัวจริงเลยนี Tua dah. Asal ni like hobi balai. Di mana ayah cik ni ada balai itu lebih hobi no. Dah, ame layar ni. เราเดินขอเลยชีจีทูเรย์ลูกขอเลยนั่นนู่นนั่นนู่นตาเรย์ด้วยเอาเวซ่าจะใส่ยาสาบิโอเอ็กันไล่กาลงเนียมิวล่าเช็คสวยเลยที่ลูกไปจีก้าเอทีที่นี่เนี่ยไปลงใจเลยอ๋ออ๋อฮอบิฮอบิโอ้สักคนมาเลยโอ้ยาสมินซาลันี่ก้าเลยกับวันเด็กก็ชิวหนีบอมิงลาอยู่เรื่อยไปมามาเวซ่าจะเรียบงามมาลูรู้ที่ดีมวยรวยมาเลยกูมีกูเชนกูไปยิ่งจีมูอมวยสิสิด้วยบอแม่มาหูนุบิญญาตะคู่บ่มันเลยอ่ะชวยจิจุบจีก้าเลยฮะกะบ้ากูละตมกะยงกันนี่มาแล้วฉิซ้วยท่าเลยจ้าบูเลยพยามะติณมวินลูรินเซ่ป่วนบ้านสัวรอจ้าบูมาบ่ตะเบ้ปะเร็งกะซะบีปะจีปั้นตมอที่อนุบิญญา10မျိုးပြောล่ะมะล่ะไอ้ปั้น10မျိုးเนี่ยมันบ่ปาได้เด้ตะชาปัญญาอยู่ดิရှိดีเด้ชวยซ้ายขัดแต่ปัญญาหมั่นสีแห่ปัญญาชวยจีทูได้ปัญญาเองญมาบิยละทักกะนี่ซะပြီးတော့အခုထိမတိမ်ငေါ်သေးတာญမာမှုကိုထိမ့်သိမ့်နေမန္တလေးတို့ပကံတို့ရှိနေလို့ပေါ့ဖက်တမီအဲ့တော့အဲ့တဲ့ခွန်လေးတမီရဲ့ဘယ်နဲ့မတ်တက်ကြီးခက်ကန်လာမိကလေးများအဲ့တဲ့ရယ်မောင်ရဲ့ရေအဲ့တဲ့ကိုထိုင်စံနေရပေးပြီးမှလင်းလေးစားစားအဲ့ဝတ်ပြရဲဆိုနားမလဲကြတော့ခင်လာไอ้เจ้าเวียดีละเพ่อ่ะจิ๊จิ๊กูไหนน่ะถ่าล่ะซ้าบ่าวยินดีจังเลยเดินตอกไล่ป่าวเว้ยอ
ကျွန်တော်ရင်းနေချင်ရင်းချိုက်တာကជីကြီးရဲ့ជីကြီးရဲ့ရင်းနေချင်ကချိုမွှေးနေတာပဲជីကြီးဘာလို့ဖျောက်တော့နေရင်အချိုက်ချင်းတော့မတူကြဘူးပေါ့ကွယ်ជីကြီးချိုက်တာချူချူခါခါလေးကိုချိုက်တာမြောက်ပိုင်းရှမ်းပြည်ရလက်ဖက်ကိုជីကြီးကဆန်လေးလော်ပြီးတော့နှက်ထားတာတောင်ပိုင်းရှမ်းပြည်ရလက်ဖက်ကတော့ဖန်ပြီးခါတယ်အဖန်ချိုက်တဲ့သူတွေကတော့အဲ့တော့တုံးကြတာပေါ့မေဟမ်ဒါအမီအဲလန်ညုံလို့ပေးနေတဲ့ဖုံမှုသွန်းနဲ့ဟာအေး तू ကပြင်သစ်မှနေရလीဟုတ်တော့ပြင်သစ်ရဆိုတော့နိုင်ငံသားကြီးမှတ်နေတာအခုတော့ဘမစစ်စစ်ဖြစ်နေပါလားဘမဖြစ်ပေမဲ့ဘာအိမ်မဲ့အဝေးကြီးမှာအကြိုက်နေကြရတော့အရာအလုံးကထူးဆန်းနေလို့ပဲကျွန်တော်ကမသိတာတော်တော်များတော့တိတ်တော်တဲ့ជីကြီးရဲ့သမီးကိုဆရာတင်ထားရတာလေအခုជីကြီးအိမ်မှာမြင်နေရတာဟုတ်ကပြလိုက်တခုလို့ပဲကြည့်ကြည့်တော့ချင်းကပြပါနော်။ဟောကြည့်ပါခွဲကြည့်ပါ။ဟုတ်ကဲ့ဒီဆောင်ကဘသူတီးရလဲ။ជីជីហូលេខិបបោកាលាបោតឈិននេះក៏សောင်းណេទីលុយយ៉ាងដែរទុរិយាဆိုတာကကျွမ်းကျင်ဘယ်តឈិនဆိုទីលុយយ៉ាងတော့ឧបមាជីជីရဲ့မက်ခင်နှင်းစီဆိုတဲ့តឈិនမျိုးဆိုရင်ရောទុរិយាအဲ့តឈិនကိုចែកលុះလာចែកတယ်ဆိုတာថាပတ်သက်မှုတွေရှိတယ်ဆိုရင်ပုံမှန်ပါလိမ့်မယ်ဘူးသိချင်ရတယ်ခင်ဗျာရှိတော့ဘူးလားလက်စားတတ်တော့နေရာတို့တကယ်ချက်နေတာကျွန်တော်ကဓာတ်ပုံဆရာစိတ်မလာပါဘူးကျမတို့ကဓာတ်ပုံမရိုက်ပါဘူးကျွန်တော်လည်းဓာတ်ပုံရိုက်ပေးဖို့လာတာဟုတ်ပါဘူးဒါဖြင့်ရှင်းရပါကိစ္စလဲကလေးမတို့ကជីជីရွှေတည်လာတဲ့ဧည့်သည်ပေါ့လားជីជីရွှေဆိုရင်မခင်နေစီလို့ဘိုးဘွားတွေကချစ်စနုံးနဲ့ခေါ်တဲ့သူပါမခင်နေစီနဲ့ပတ်သက်တဲ့ဇာတ်လမ်းတစ်ခုကိုစုံစမ်းနေကြတယ်ပေါ့ဟုတ်ဒေါ်ရှင်ဝင်းပါလေတခြားငယ်နမလေးပါလေရှိသလားလို့တခြားနမတခြားနမတော့မကြောက်ဘူးမင်းတို့ဒါပဲမင်းကိုပဲအဆောင်ကအဖွားကြီးတွေကဒေါ်ခင်နေစီလို့ခေါ်နေတယ်ကွ